မင်္ဂလာပါမြန်မာအော်ဒီယိုဘုတ်ဖော်ယူပရိသတ်များခင်ဗျာကျွန်တော်ဒီနေ့ဖတ်ပြချင်တာကတော့ဆရာတက္ကသိုလ်ဖုန်းနိုင်ရေးသားထားတဲ့ຫນွေကန္နာဝတ္ထုအပိုင်းလေးຫນွေကန္နာဝဖြစ်ပါတယ်ခင်ဗျာခန်း30ကံကောင်းကြသူများလေယူကဝေးလာ၏တဲတဲရုပ်ရုပ်ကြွေသောတည့်ရွက်တန်များကိုကြားရ၏မိမောချင်းသည်ဒေါက်တာနင်းငွေကိုနိုးလာစေသည်လာရောင်ကထိန်နေသည်ခန္ဓာရပင်ငိုင်းအောင်မှကုငယ်ကိုလာရောင်ထိုးတာသည်နွနွငယ်တန်25နှစ်ဤစာတန်းကိုမူသူမြင်နေရ၏ဒေါက်တာနင်းငွေသည်နေရာမှထလာ၏ကြေကွဲစွာလဲတူတူယုံမိ၏နေရစ်တို့နွနွငယ်၏နေရစ်လေတော့ကိုတော့ပြန်ပြီဒေါက်တာနင်းငွေသည်ခြံပြက်ကြီးမှဖြေးလေးစွာထွက်လာခဲ့သည်ရွာဆက်သို့ရောက်မိချိန်၌ဥစည်းတံများကိုကြားရ၏လက်ခွင်းတံများလည်းပါလာ၏မြိုင်သောဆိုင်သောလူတို့၏တခြင်းတံများလည်းလွင်လာနေသည်ဘက်ခတ်တို့အိမ်ရှိသူရောက်သောအခါခြံတွင်း၌မီးတွေလည်းထိန်နေသည်လူတွေလည်းစီနေသည်ဥစည်းတံလင်ခွင်းတံနှင့်တိဆိုးတံများလည်းညံနေသည်ဒီအတံများကိုကြော်ရန်ပလွေနှစင်းကစူးစမ်းညီနေရ၏ဝါလက်ခုတ်တီးနေသူများအနီးတွင်လူတို့ကဝိုင်း၍လက်ခုတ်တီးနေကြသည်ထိုလူများကြားတွင်သူတပေကြီးကိုထွေးရင်ကိုပါဒေါက်တာနင်းငွေတွေ့ရ၏ကိုထွေးရင်သည်လည်းအာရပါရဝင်၍လက်ခုတ်တီးနေ၏ပါးစောက်ပုံဝိုင်းထားသောလူပုံအလဲတွင်ယောက်ျားကြီးတဦးနှင့်မိန်းမကြီးတဦးသည်ကွေးနေအောင်ကနေကြသည်ထိုစဉ်အတီးရက်သွားသည်ကသူတို့ကလည်းရက်ကြသည်သူတို့အားလုံး၏မျက်နှာမှာပျော်ရွှင်နေပုံလဲရ၏မောဟိုက်နေပုံလဲရ၏ဒေါက်တာနင်းငွေသည်ခြံတွင်းသို့လမ်းဝင်လိုက်၏ဘယ်အခါမှမမားနိုင်သောအတန်တစ်ခုကစီးကြို၏အဲ့ကောင်နင်းငွေအေးမင်းရောက်နေတာငါတီးသားပဲမင်းရဲဘော်မတလီကိုထွေးရင်ကိုတောင်းငါတို့ခေါ်လာခဲ့တယ်ဘက်ခတ်သည်သူ့ကိုစီးကြို့ပွင့်ငင်လေသည်ကျန်လူများကမိကိုရေနှင်းတက်လိုက်သည့်ပမာရှဲကနေငြိမ်ကြသွားသည်ဒေါက်တာနင်းငွေကိုလူထူးလူဆန်းပမာဝိုင်းကြည့်နေကြသည်ဘက်ခတ်ကပရိသတ်ကိုအော်ပြောသည်ကဲပြန်ပြီးနားကြပြီတော့တညက်နေလုံးပင်ပန်းခဲ့ကြပြီပြီကျုပ်တို့လိုချင်တာလဲရခဲ့ပြီမဟုတ်လားလက်ကွင်းတံများပေါ်လာ၏ဦးစီကိုတဒုံဒုံထူးတံလဲပေါ်လာသည်လူအုပ်ရှဲပြီးတစားစားထွက်ခွာသွားကြသည်ဘက်ခတ်သည်နင်းငွေကိုစပွဲတစ်ခုရှိရာခေါ်လိုက်ပြီးခုံတန်းရှည်၌ထိုင်ခိုင်းသည်ထို့နောက်အပေါ်တက်သို့လမ်းခေါ်သည်ညွတ်မေရေညွတ်မေရှင်းကိုဘက်ခတ်လာပြီးခဏလေးအဝတ်လဲနေလို့မကြမီအပေါ်တက်မှညွတ်မေဆင်းလာပြီးသူတို့နားဝင်ထိုင်သည်ညွတ်မေသည်အသားညွညွနှင့်ရင်နှုံးဖြစ်သည်တို့ရတွင်အနေငယ်ဝါလျက်ခါးကမတိမတားလေးတုံနေသည်ညွတ်မေသည်နင်းငွေကိုဆူဆူဆဆိုင်ပင်ကြည်ပြီးဆို၏နင်းငွေနင်းသိပ်ရုံမပြတ်ဘူးဒါပေမဲ့နင်းသိပ်ပင်နဲ့ထင်တယ်ဟဲ့နင်းငွေသည်ပြုံးယုံပြုံးပြီးဘက်ခတ်ကိုမြေး၏မင်းနဲ့ရွာသားတွေဘာပြောလာကြတာလဲအေးဟုတ်ပါရဲ့တို့ကြောက်တကားသွားပြီးရေဖွင့်ကြတာဒါပေမဲ့မမျော်လင့်မဲရွာပေါင်းစုံကလူတွေနဲ့တွေ့တွေ့တယ်တို့အားလုံးစုပေါင်းပြီးစီမံကိန်းတစ်ခုချခဲ့တယ်ဘာရဲ့စီမံကိန်းတစ်ခုဟုတ်လားအေးအရင်တုန်းကရေဖွင့်နိုင်စကားများကြတာပဲဟိုကလည်းရေလိုခြင်းဒီကလည်းရေလိုခြင်းဒီတဝိုက်မှာလည်းရေပေးနိုင်တာကမင်းလာကန်တကန်ပဲရှိတယ်နိုးပိန်ကြီးဆို့နေရသလိုပါပဲကွာဘသူမှနိုးမဝဘူးညွတ်မေသည်ဘက်ခတ်ဤပေါင်ကိုပုတ်လိုက်ပြီးလှုပ်ပြီးကိုကလည်းဟုဆို၏ဟာမိမရအစီရောဆုံးဥပမာပေးရလားအေးဒီလိုကွာနင်းငွေတို့အခုအားလုံးသဘောတူလာကြတယ်စမုံကိုတို့ဆယ်တော့မယ်တို့အားလုံးရဲ့လှုပ်အားနဲ့ပဲဆယ်ပလိုက်ကြမယ်လမ်းတောင်ဘက်ကရေငတ်တဲ့စနေမြေတွေကိုပြမှတ်မိသေးလားအဲ့ဒါတွေရေဝါတော့မယ်ပြီးတော့စမုံနှိပ်စက်တဲ့ရေလွှမ်းမြေတွေကိုလည်းတို့ကြက်တင်တော့မယ်နင်းငွေရေငါ့အိမ်မက်ကြီးအကောင်ထဲပေါ်လာတော့မယ်ဘက်ခကအာရပါရပြောနေသည်နင်းငွေကလိုက်ကောင်းချင်းနေရ၏ကိုထွေးရင်ကဝင်ပြောသည်ဩဆရာကျွန်တော်တို့မိထီလာတိစက်မောင်းရအောင်မယ်မနဲ့လဲအစောကြီးထရအောင်မယ်ထိုအခါမှနင်းငွေကလှုပ်ရှားလာသည်ဟုတ်ပါရဲ့ကဲဘက်ခက်အဲညွတ်မေစကားတော့ကောင်းပါရဲ့ငါသွားရအောင်မယ်ည
ยมเอกวันนี้ฮันเน่เนื่องวันหัวจีดีปากข้ากะมาจีมันนั่นเองพ่อยไม่บ่อยดูสิมาหน้าอีบาละทำไมหมูทำไมซาดัวบาละเนื่องวันก็ปลงเลยดีชาวมุนดามางานหน้าอีผู้บาบีไม่มาทำไมเลยซาบูเกบาบีถ้าพี่แม่ดีหน้ารอไอ้ที่ลาวซ้อซ้อยาวมาพี่แม่ทับดาวอุบะมองเนี่ยได้เหมือนเสียรีก็ชี้เด่นแต่ปากข้ามาดูสิเป็นยานีลากันก็ยังงูมาชี้เนี่ยปากข้าเอ๋งาเปียมารอเมนูเอมาเวไอ้บ้าเมนิ่งเวดีเนียมาทายายปากข้าเนี่ยยูเมโรกามาด่ารอจวบเปียดาลันเบก้าสีเอี่ยวนิ่งเวเนี่ยกูเที่ยนโนปากข้าดูเลมียากาไลบูดีก้าหนีด้วยยาปีจามาปากข้ากามีนิ่งตั้งเงี้ยตั้งเงี้ยสิกาจะบอดูนี่จะได้คุยด้านเนี่ยปาเล่ปากข้าชาวมุนดามาดูทัดดันยองสาวบูสีแมนฮาเร่ปัญญาเอกฐานะก็เลยคุยบิวบิวเอ้ขันนี่ล่ะก็มีเนียเว้ยชื่อเรียกมีเนียก็เลยบักขันสกายเยอะตัวดีนิ่งเวก็เปลี่ยวดีชื่อเรียกมีเนียก็เลยนุ่งเงือกฉันยี่เว้ยมองละอะไรกูเมนูอะไรขันนี่ล่ะบักขันไปเส้นสบายตาเรฉันยี่หูดูฮะปีดูด้วยติงนายมาเลยเอ้ยยูเมนี่ก็ด้วยขันนี่ล่ะก็นุ่งเงือกเอากูเว้ยโจมานลงน่าชีเรนิ่งเว่ยนิ่งเว่ยก็ง่ายใส่จ้าตัวนี้เส้นเส้นองน้าเนี่ยนลงน่าได้ยาดีสิบวยกามาลอยมาเด็กกานิ่งเว่ยดีก็เลยมอลาดีพี่ตาตีเงินวาเลยสูดีตีไล่บากว่าบักแค่ตีไล่บาหนุ่งเงยกูเลยพี่เปียไล่บาห้องนี้ไม่ใช่ไทยตัวบ่าวหนุ่งเงยกูเลยงานเอาส่งนู้นเสียเขยิบวาบีบักแค่ยูเม่งานตัวบีนิ่งเวดีการกากูพูดอยู่นักแค่ไหนเว้นไทยไล่ดีสิซ้อนี่อยู่หรอตัวมโหทุกสิ่งอะไรกูตีอยู่หรอไม่ได้เด้อกูทุยยันดีไม่ใช่ไม่ตัวเป็นกาลีกูมองทัวไล่ดีปากแค่เนี่ยยูเมกาดาแลมเบเวลายองเอาไหนเจนยี่แค่ดีวีตัวโตกายนักมีนี่นี่เลี้ยงกูจีเย่ยูเมกาสวยมีสวาสุยอ๋อกูปากแค่ยี่นิ่งเหวตนาเร่หนุ่งเงยโอเล่เอาไม่เร่พักแค่ดีแต่มาดอตุเล่เพียยูเมย์ข้ากันเลโก้ไปแพ้ไล่ดียอดเยี่ยมูพักแค่ดีบาโกมีอเมซูพักแค่ดีการเอาไม่หนีมีอเปียวตัวดีเอทีเงี้ยจีเนรีโอ้อแต่เจ้าหนุ่งโก้ตุ้ดรีพิมีดีตัวยาเร่หนุ่งดีด้านซ้ายเนี่ยตัวยาโรมีอันนับพ่อมาลุ้นแต่ลาดอเดินโก้ตุ้มียาดีฉันต้องไม่เน้นด้วยเลี้ยมูโมดีว่าเลี้ยมีชาวว่าเลี้ยมีชาวยาเวเลี้ยมียูเมย์ข้าเลี้ยวเต้นรอบพลายบีปากแค่กาสวยยูเย่กูเล่นหนุ่มเอวตนาเร่มีหนุ่มเอวเล่เอาไม่เร่ที่จ่าเร่กาจะยังพันพันวันตามียาดีเร่เช่นกูก้าวันตาเร่เฮ้เด้วันตาเร่กูกูก้ารอเชตุเน่เล่มาเกวียาบูเชตุยาสีเล่เปียนลานีนายเน่กูเชื่อเลาดีกูเลยกูเปลี่ยนเลาหนีนายเนี่ยยูเม่ยูเย่ปีแต่จารอกูรู้กันกันกองลาดูเลยวะยูเม่ดีเชื่อเลี้ยงยันนากูบ่จีดีปากแค่ยี่ยันนากาเปลี่ยวไม่เนวะตัวยาเรนตีเนยเนยแค่ย้าจอนตีเนยเนยยูเม่ดีตุข้ากูพัดหาดอปากแค่ยี่เล็กกูส่งเนยไล่ดีเอาเด็กกูยูโน่กันกองยาเรเจ้าอุ้ยขาดเจ้าอุ้ยพับบีปากแค่เนี่ยยูเมโรดียาสีดูเปลี่ยนชาวตัวจานีชาวมูนาร์คูลงบ่อนายเวลาอย่างดีชุ่มชุ่มยามยาจ่ายเอาเนลีเบบีเด็กขาปีบาบีเด็กตัวพองนาย